ທຸກຄົນຄິດຄືຜົມຢູ່ບໍ່ຄັບ ວ່າຊີວິດເຮົາແຕ່ລະມື້ນີ້ຂາດເຊເວັ່ນອີເລເວັ່ນໄປບໍ່ໄດ້ອີ່ຫຼີເນາະທຸກຄົນ. ເຊເວັ່ນໃນຄວາມຮູ້ສຶກຂອງຜົມນະ ມັນບໍ່ໄດ້ເປັນແຄ່ຮ້ານສະດວກຊື້ເທົ່ານັ້ນ ແຕ່ມັນຄືບ້ານຫຼັງທີສອງຂອງຜົມເລີຍ. ຕື່ນເຊົ້າມາບໍ່ມີຫຍັງກິນ ເຊເວັ່ນກໍມີເຂົ້າກ່ອງຮ້ອນໆ, ຕົກບ່າຍມາງ່ວງນອນກໍມີອໍຄອຟຟີຊ່ອຍຊີວິດເນາະທຸກຄົນ. ເດິກໆມາແລ້ວຫິວ ຮ້ານຄ້າທາງໃດກໍປິດເບິດ ແຕ່ວ່າເຊເວັ່ນອີເລເວັ່ນຍັງໃຫ້ບໍລິການຢູ່ຄືເກົ່າເນາະທຸກຄົນ. ແຖມດຽວນີ້ບໍ່ຕ້ອງພົກກະເປົາເງິນອີກເນາະທຸກຄົນ, ເຊເວັ່ນອີເລເວັ່ນກໍມີບໍລິການສະແກນຈ່າຍຜ່ານແອັບອີກ. ນອກຈາກນັ້ນ ຖ້າເຮົາຂີ້ຄ້ານອອກຈາກບ້ານ ກໍກົດສັ່ງເຊເວັ່ນເດລິເວຣີເລີຍເນາະທຸກຄົນ. ແປັບດຽວພະນັກງານກໍເຖິງໜ້າບ້ານ ເຄາະປະຕູກອກໆ ລຽບຮ້ອຍແລ້ວເນາະທຸກຄົນເນາະ. ສະຫຼຸບແລ້ວກໍຄື ບໍ່ວ່າຊິເຊົ້າ ຊິສວາຍ ຊິບ່າຍ ຊິດຶກ ເຊເວັ່ນຄືທີໜຶ່ງເລື່ອງຄວາມສະດວກໃນຄວາມຮູ້ສຶກຂອງຜົມເດີ້ທຸກຄົນ. ສ່ວນມື້ນີ້ຜົມທຳງານໄປຮູ້ສຶກວ່າບໍ່ມ່ວນບໍ່ຊື່ນ, ທຳງານໄປກໍເປັນຊິເຫງົາໆ ງົກໆ ແງກໆ, ຜົມກໍເລີຍມາເຊເວັ່ນອີເລເວັ່ນ ຈັດກາແຟໄປຊະຈອກໜຶ່ງ 20 ບາດທຸກຄົນ.